ହାତରେ ପଛ, ଏଠି ପିସ୍ତଲଟା ଅଛି ଡାହାଣ ହାତରେ ପଛ। ହଁ, ସେଟା ଅଧା ଦେଇ ଗାଈ ଥରେ ମନ୍ତ୍ର କଲ। ମନରେ ପ୍ରାର୍ଥନା କରିବ, ଭଗବାନ, ଏ ଅନ୍ନ ପାକ ସମୟରେ, ପିତୃଲୋକ ଏ ଅନ୍ନ ରାନ୍ଧିବା ସମୟରେ ଯେକୌଣସି ତ୍ରୁଟି ହେଇଛି, ଯେକୌଣସି ଅଶୁଦ୍ଧି ହେଇଛି, ସେ ସବୁକୁ କ୍ଷମା କରିବ ବୋଲିକି କରିବ। ଏହା ହେଉଛି ଅନ୍ନ ଶୁଦ୍ଧି। ତାପରେ ସଭ୍ୟ ପୂର୍ବ ଆଡ଼େ ଇତି ପାକ ଶୋଧନ। ଅତଃ ବିଷ୍ଣୁ ପତ୍ରରେ ତୁଳସୀ ଫୁଲ ପକେଇକି ଯେମିତି ଘରେ ଭୋଗ ବାଢ଼ୁଛ ସେମିତି ନୈବେଦ୍ୟ କର। ଓମ ତଦ ବିଷ୍ଣୁ ପରମଂ ପଦମ ସଦା ପଶ୍ୟନ୍ତି ସୂରୟ ଦିବି ଦିବେବ ଚକ୍ଷୁରାତତଃ। ତଦ ବିଷ୍ଣୁ ପରମଂ ପଦମ ସଦା ପଶ୍ୟନ୍ତି ସୂରୟ ଦିବ୍ୟ ଚକ୍ଷୁରାତ ବିଷ୍ଣବେ ନାରାୟଣାୟ ସହ ଅମୃତ ନୈବେଦ୍ୟମ ସ୍ୱାହା, ଅମୃତ ପ୍ରସ୍ତନମ ଶିବେ ସ୍ୱାହା। ଫୁଲ ଧରିକି ଓମ ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ବ୍ୟାନାୟ ସ୍ୱାହା, ଉଦାନାୟ ସ୍ୱାହା, ସମାନାୟ ସ୍ୱାହା। ଫୁଲଟା ଯାଇପରେ ଅମୃତ ପିଧାନମଜି ସ୍ୱାହା। ପାଣ୍ଡିକେ ନୈବେଦ୍ୟନ୍ତେ ଅନ୍ନାଦିକ ନୈବେଦ୍ୟନ୍ତେ ଆଚମନ୍ୟ ସ୍ୱଧା।